ສຳບາຍດີພີ່ນ້ອງ ສຳບາຍດີ FC ທຸກຄົນ ສຳບາຍດີຍາມແລງ. ປ່ອຍງົວອອກລ້ຽງພີ່ນ້ອງ ຢູ່ລິມທາງ ຫຼືວ່າຢູ່ປ່າຊ້າ. ເຮົາໄລ່ລົງມາຕາມທາງ ມັນເຂົ້າປ່າຊ້າເນາະ ເພາະວ່າມັນມີຫຍ້າແດ່. ມາລ້ຽງກັບບັກຊັນເດ້ມື້ນີ້ນະ. ໂອ້ ຊັນເອີຍຊັນ ເຮັດແນວໃດໄດ້ເນາະ ນາໃກ້ປ່າຊ້າພີ່ນ້ອງ. ໃຫ້ຢ້ານກະຢ້ານບໍ່ ຫຼືກະບໍ່ຢ້ານ ເປັນໃດມັນຊິນແຫຼະ ເພາະວ່າຢູ່ມານີ້ເທົ່າໃດປີແລ້ວ. ຄັນກາງຄືນກະ ຫ້ວຍ ຢ້ານເດ້ພີ່ນ້ອງ. ຍາຊັນມາ ຜູ້ໄລ່ມາໄປເຂົ້າພຸ້ນ ເຂົ້າໃນພຸ້ນ ບ່ອນເຂົາເຜົາຜີພຸ້ນ. ມັນເຮັດແນວໃດໄດ້ ມັນມີນະ ມີຫຍ້າ ພຸ້ນ ແນມເຂົ້າໄປຫຍ້າຂຽວໆ ດົກກະເດາະ ລໍ້ຕາລໍ້ໃຈມັນເນາະ ມັນກະເຂົ້າໄປກິນ. ເຮົາກະຊອມຢູ່ນອກ ຟັງສຽງໝາກກະໂລງມັນນະ. ຖ້າວ່າກາງຄືນເຮົາກະຊິຢ້ານແດ່ ເຮົາມາກັບງົວກັບບັກຊັນກະບໍ່ຢ້ານປານໃດດອກ. ຄັນກາງຄືນບໍ່ໄດ້ເດ້ພີ່ນ້ອງ ຂົນຫົວຕັ້ງໂລດເດ້ນີ້. ບ່ອນນາເຮົານີ້ກະໄດ້ ກະບໍ່ໄດ້ໄກເນາະ ຍ່າງມານີ້ປະມານ 100 ແມັດພຸ້ນແຫຼະ ຈັ່ນບໍ່ຮອດຊ້ຳ 60-70 ນີ້ແຫຼະ ຮອດທາງແວ່. ກິນຄັກຄືຫຍັງນີ້ໄດ໋ ຫຍ້າມັນດົກພີ່ນ້ອງເອີຍ. ຫຍ້າຖ້ວມປາກຖ້ວມດັງມັນ ປ່ອຍມັນເຂົ້າໄປກິນໂລດ. ມີສອງເສັ້ນເນາະ ທາງເຂົ້າໄປ ອັນນີ້ເສັ້ນນີ້ຢູ່ຊ້າຍມື ເສັ້ນນີ້ຢູ່ຂວາເດ້ນີ້ພີ່ນ້ອງ. ອັນນີ້ມີສອງເສັ້ນ ເສັ້ນນີ້ຢູ່ນີ້ ເສັ້ນນີ້ຢູ່ປ່ອງນີ້ ມີສອງປ່ອງ. ບ່ອນທີ່ເຜົາ ຄົນມັກເອົາມາເຜົາຜີນະ ເຜົາສົບເຜົາຫຍັງ ເພາະວ່າມັນແປນໃນນີ້ກັບໃນນີ້. ຫຍ້າຫຼາຍເລີຍພີ່ນ້ອງ. ວ່າຊິລົງສີດເຂົ້າພີ່ນ້ອງ ເຂົ້ານາດຳນະ ມັນບໍ່ງາມ ມັນຊິອອກໃບເຫຼືອງໆ ລາຍໆ ແມງໄມ້ຫຼາຍວ່າຊັ້ນຊະ. ວ່າມັນຢ້ານມັນຝົນຕົກ ເລີຍບໍ່ໄດ້ລົງມື້ນີ້ ປ່ອຍງົວມາລ້ຽງກ່ອນ. ອອກມາເດີ. ເກືອ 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 ເກືອ. ແປັບດຽວກະອີ່ມແລ້ວພີ່ນ້ອງ ຫຍ້າມັນຫຼາຍ. ອອກມາຈາກປ່າຊ້າແລ້ວພີ່ນ້ອງ ກະມາເລາະລິມນາເຄີຍຫຼ້າ. ເພິ່ງດຳແລ້ວບໍ່ເຫິງເນາະ ກຳລັງຕິດນາເຂົ້າລາວກະໄດ້. ສູ້ເຂົ້ານາຫວ່ານບໍ່ໄດ້ປີນີ້ພີ່ນ້ອງເອີຍ ເຂົ້ານາດຳ ເຂົ້ານາຫວ່ານງາມ ງາມແຮງປີນີ້ ຖືວ່າເຂົ້ານາຫວ່ານມາເນາະ. ເຂົ້ານາດຳເຮົາຢູ່ໃຕ້ເຫັນບໍ່ ມັນຖືກອັນ ຖືກພາກຫຼືຖືກຫຍັງແຫຼະ ອອກແດງໆ. ປົກກະຕິໃສ່ປຸຍຂຽວ ສີຂຽວຂຶ້ນກັບມື ອັນນີ້ໃສ່ປຸຍໄປແຮ່ງກະເຫຼືອງເຂົ້າ. ພໍ່ໃຫຍ່ບ້ານລຽກກອງປະຊຸມດ່ວນ ເພາະວ່າບ້ານເຮົາບໍ່ມີຍາພໍ່ເນາະ ວັດບ້ານເຮົານະ ບໍ່ມີຍາພໍ່ມາໄດ້ຫຼາຍເດືອນແລ້ວ ແລະກອງປະຊຸມຊິໄປເອົາຍາພໍ່ວ່າມື້ອື່ນ ຊິໄປມົນເອົາຍາພໍ່ມາຢູ່ວັດ ລົດເຮົານີ້ແຫຼະຊິໄປເອົານະ ວ່າຢູ່ບ້ານເຮົາພຸ້ນແຫຼະ ໂນນຊົມພູ ວ່າມີຍາພໍ່ຫຼາຍອົງ ກໍເລີຍໄປມົນນັ້ນ ຂໍມາຢູ່ວັດຈັກອົງວ່າຊັ້ນ ຄັນຊິໄດ້ເດີພີ່ນ້ອງ ຕາມນັ້ນ. ງົວນະເຂົາໃຫ້ 6000 ເດີພີ່ນ້ອງນະ ຄູ່ນະ ແມ່ກັບລູກນະ ແມ່ດຳກັບບັກເຖິກແດງນະ ຍ່າງນຳກັນ 6000 ບ້ານເຮົານະ. ບັກເຖິກໂຕນີ້ເຂົາເຈົ້າໃຫ້ 4000 ໂຕລະ 4000 ສອງໂຕນີ້ 8000. ພໍ່ຄ້າເຂົາເຈົ້າມາໃຫ້ ງົວບໍ່ເປັນລາຄາ ຄັນແມ່ນແຕ່ກີ້ນະ ຫ້ວຍ 6000 ໄດ້ແລ້ວບັກນີ້ ໂຕລະ 5000 6000 ບໍ່ຢູ່ແລ້ວ. ຄູ່ມື້ນີ້ງົວບໍ່ເປັນລາຄາ ຫາກຊີ້ນຍັງໂລສ່ຳເກົ່າ ໄດ້ໂລລະແສນຄືເກົ່າ. ຢ່າຊ່ວງກັນຫຼາຍເດີ ຮີບກິນເດີ ຈັກໜ້ອຍໄລ່ເມືອນີ້ບໍ່ໄດ້ກິນຊ້ຳ. 5 ໂມງແລ້ວພີ່ນ້ອງ ເດີຊິອວຍເມືອກ່ອນ. ອັນນີ້ຫຍ້າເຄີຍຜູ້ໄທເນາະ ເພິ່ນນັ້ນມາປູກມາຫວ່ານໄວ້ແຕ່ປີກ່ອນພຸ້ນ ຫວ່ານປີດຽວຖືວ່າໄດ້ແລ້ວເລີຍເນາະ. ເຮົາກໍຢາກຫວ່ານຢູ່ໃນແຄມຄອກເຮົານະ. ຍ່າງແງກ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  ເມືອຄັນນັ້ນນີ້ນະ. ນະ ໄປ ເມືອ ເມືອ ກິນຄັນຢາກອີ່ມ ແຕ່ຊ່ວງກັນນັ້ນນີ້ລະ.